ສະບາຍດີທຸກທ່ານ, ຂໍນຳທຸກທ່ານເຂົ້າສູ່ລາຍການ AIF Weekly Update EP 16. ມື້ນີ້ຂ້າພະເຈົ້າດຳເນີນລາຍການສະຫຼັບກັບໂຕບີ. ມື້ນີ້ພວກເຮົາຍັງຢູ່ໃນຊີຣີ Core Value ກັບທາງພີ່ພົນ. ສະບາຍດີພີ່ພົນ. ສະບາຍດີຄັບ. ໂດຍ ສະບາຍດີຄັບທຸກທ່ານຄັບ. ພີ່ພົນມີອີ່ຫຍັງທີ່ຈະມາແຊກ່ຽວກັບໂຕ Core Value ອີກມື້ນີ້ພີ່ພົນ? ໃช่ครับ แน่นอนครับ เจอพี่พลนะครับ เราหลายๆ EP ที่ผ่านมานะครับ ถ้าใครไปดูย้อนหลังเนี่ย จะทราบว่าเรามีการพูดถึง Core Value ที่เป็นซีรีส์ Core Value เนอะ ໂດຍ เราเริ่มตั้งแต่อะไรจำได้ไหมฮะ น้องสัน Adaptability Adaptability ນັ້ນແຫຼະ ນະຄັບ ແລ້ວກໍມີ Continuous Improvement Continuous ແລ້ວກໍ Improvement ລ່າສຸດກໍຈະເປັນ Problem Solving Problem Solving Problem ໃຊ່ຄັບ Solving ກໍຄືກະບວນການການແກ້ບັນຫາເນາະ. ທີນີ້ມີ Core Value ตัวหนึ่งที่วันนี้ต้องมานำเสนอต่อเลย ก็คือเรื่องของ Leadership นะครับ แปລວ່າอะไรฮະ Leadership? ກໍຈະເປັນເລື່ອງພາວະຜູ້ນຳ. ໃຊ່ ໂດຍ ເລື່ອງຂອງພາວະຜູ້ນຳ ຫຼັງຈາກທີ່ເຮົາ adapt ເປັນ ເຮົາ improve ໄດ້นะครับ ພັດທະນາງານຕົວເອງໄດ້ ເຮົາແກ້ບັນຫາເປັນนะครับ ສິ່ງທີ່ສຳຄັນຕົວໜຶ່ງເລີຍนะครับ ສຳລັບ Core Value ຂອງ AF Group ຂອງເຮົາ ນັ້ນກໍຄື Leadership ຫຼືຄວາມເປັນຜູ້ນຳ. ຄວາມເປັນຜູ້ນຳເນີ້ຍ ຫຼາຍໆຄົນມອງວ່າຈະຕ້ອງເປັນຫົວໜ້າງານເທົ່ານັ້ນຈຶ່ງຈະໃຊ້ຄຳວ່າ leader ຫຼື leadership ໄດ້ ແຕ່ໂດຍຄວາມໝາຍທີ່ແທ້ຈິງແລ້ວ ຈິງໆແລ້ວ leadership ເນີ້ຍ ຄວນທີ່ຈະຢູ່ກັບພະນັກງານທຸກຄົນໃນອົງກອນนะครับ ເຫດຜົນເພາະວ່າເຄີຍໄດ້ຍິນ vision ຫຼືວິໄສທັດຂອງອົງກອນໄໝຮະ? ຫຼາຍໆທີ່ ລວມເຖິງເຮົາດ້ວຍເນີ້ຍ ທຸກບໍລິສັດนะครับ ຢາກ ໂດຍ ທີ່ຈະເປັນຜູ້ນຳໃນທຸລະກິດ ຢາກຈະເປັນ ຢ່າງເຊັ່ນ ບາງຄົນບອກວ່າເຮົາຢາກຈະເຕີບໂຕໃນທຸລະກິດ ເຮົາຢາກຈະເປັນອັນດັບໜຶ່ງໃນທຸລະກິດດ້ານນີ້ ດ້ານນີ້ ດ້ານນີ້ ຢ່າງເงี้ຍເປັນຕົ້ນ. ໂດຍ ເມື່ອໃດກໍຕາມບໍລິສັດວາງວິໄສທັດໄວ້ວ່າເຮົາຢາກເປັນຜູ້ນຳ ເຮົາຢາກເຕີບໂຕ ເຮົາຢາກເປັນທີ່ໜຶ່ງ ຫຼືໜຶ່ງໃນຫ້າແລ້ວກໍຕາມເນີ້ຍ ສິ່ງຕ່າງໆເຫຼົ່ານີ້ກຳລັງສື່ໄປຍັງພະນັກງານວ່າ ຕົວໜຶ່ງ Core Value ໜຶ່ງ ຫຼືນິໄສໃຈຄໍ ຫຼືພຶດຕິກຳທີ່ບໍລິສັດຢາກໃຫ້ມີ ນັ້ນໜີໄມ່ພົ້ນนะครับ ຄວາມເປັນ leader ກໍຄືເຮົາຕ້ອງມີຄວາມເປັນຜູ້ນຳ. ຖ້າພະນັກງານທຸກຄົນມີຄວາມເປັນຜູ້ນຳ ບໍລິສັດກໍຈະເປັນຜູ້ນຳໄດ້. ເຂົ້າໃຈຍັງ? ໂດຍ ເຂົ້າໃຈ. ໂອເຄ ເພາະສະນັ້ນ leader ຈຶ່ງມີຄວາມສຳຄັນນະຄັບ. ວັນນີ້ພີ່ພົນກໍເລີຍຈະນຳເລື່ອງຂອງ leadership ເນີ້ຍມາສື່ສານ ມາແນະນຳນະຄັບ ໃຫ້ກັບພະນັກງານທຸກທ່ານໄດ້ເຂົ້າໃຈເບື້ອງຕົ້ນກ່ອນນະຄັບ. ຈິງໆແລ້ວ leadership ເນີ້ຍຄຸຍກັນເປັນວັນໄດ້ເລີຍນະຄັບ ແຕ່ວັນນີ້ເອົາຫຼັກໆທີ່ຟັງແລ້ວເຂົ້າໃຈແລ້ວໄປໃຊ້ງານໄດ້ເບື້ອງຕົ້ນກ່ອນເລີຍນະຄັບ. ນັ້ນກໍຄືຫົວໃຈຫຼັກໆຂອງ leadership ຊຶ່ງ leadership ເນີ້ຍ ຫຼືພາວະຜູ້ນຳເນີ້ຍ ມັນມີຫຼັກໆຢູ່ສາມຕົວດ້ວຍກັນນະຄັບ. ໂດຍ ຕົວແລກກໍຄືເລື່ອງການ demonstrate leadership skill ກໍຄືການສະແດງພາວະຜູ້ນຳນະຄັບ. ຖ້າພີ່ພົນພາສາ HR ກໍຈະໃຊ້ຄຳວ່າ leadership role model. ອໍ ໂດຍ ກໍແປວ່າທຳຕົວໃຫ້ເປັນຕົ້ນແບບທີ່ດີ ເປັນຕົວຢ່າງ ທີ່ເປັນໃນການເປັນຜູ້ນຳນະຄັບ. ເຖິງແມ້ເຮົາຈະໄມ່ໃຊ່ຫົວໜ້າງານ ແຕ່ເຮົາສາມາດທຳຕົວເປັນຕົ້ນແບບທີ່ດີໄດ້ນະຄັບ. ໂດຍ ຕົວທີສອງກໍຄື motivate ນະຄັບ motivate team ກໍຄືການສ້າງແຮງຈູງໃຈ ໃນຫົວໃຈທີສອງນະຄັບ ຂອງການຈະເປັນ leader ຫຼືມີຄວາມເປັນ leadership ໄດ້ ກໍຄືຄຸນຕ້ອງສ້າງແຮງຈູງໃຈໄດ້. ໂດຍ ເຖິງໄມ່ເປັນຫົວໜ້າ ແຕ່ກໍຕ້ອງສ້າງແຮງຈູງໃຈໄດ້ວ່າ ທຳຍັງໄງໃຫ້ເຂົາສາມາດຮ່ວມທຳງານກັບເຮົາ ໂດຍ ໂດຍທີ່ໄມ່ຕະກິດຕະຂວາງໃຈ ຄືທຳງານດ້ວຍຄວາມເຕັມໃຈກັບເຮົານະຄັບ. ນັ້ນຄືຄວາມສາມາດຂອງ leadership ເປັນຕົ້ນແບບແລ້ວ ຕ້ອງ motivate ໄດ້ ແລະ ສຸດທ້າຍນະຄັບ ທຳໃຫ້ເຂົາເຫັນດ້ວຍ ຍອມຮັບ ແລະ ປະຕິບັດຕາມໃຫ້ໄດ້. ສາມຫົວໃຈເນີ້ຍເປັນຫົວໃຈທີ່ຂາດໄມ່ໄດ້ເລີຍຂອງຄົນທີ່ຈະມີຄວາມເປັນ leadership ໄດ້ ໂດຍ ຫຼືມີຄວາມເປັນຜູ້ນຳນະຄັບ. ທີນີ້ມາດູແຕ່ລະຕົວນະຄັບ. ຕົວແລກເນີ້ຍກໍຄືການສະແດງພາວະຜູ້ນຳ ຫຼືທີ່ພີ່ພົນຮຽກເມື່ອສັກຄรู่ວ່າ demonstrate leadership skill ຫຼື role model leadership ກໍຕາມນະຄັບ ຕົ້ນແບບຂອງຄວາມເປັນ leadership ເນີ້ຍ ຈິງໆແລ້ວຫຼາຍໆຄົນມັກຈະພູດວ່າຄົນທີ່ເປັນ leader ເນີ້ຍຕ້ອງເປັນຄົນພູດເກັ່ງນະຄັບ. ໂດຍ ຈິງໆແລ້ວໄມ່ໄດ້ເປັນເຊັ່ນນັ້ນເລີຍ. ບໍ່ຈຳເປັນແມ່ນບໍ່? ໄມ່ຈຳເປັນ ໄມ່ຈຳເປັນຄັບ. ໂດຍ ພູດເປັນຕ່າງຫາກ. ອໍ ໂດຍ ພູດເກັ່ງກັບພູດເປັນໄມ່ເໝືອນກັນນະ ສັກ. ມັນຄືຈັ່ງໃດພີ່ພົນ? ພູດເກັ່ງກໍຄືພູດໄປເລື້ອຍ ພູດໄປໄດ້ ໃຄຄຸຍອະໄລກໍຄຸຍໄດ້ໝົດໃຊ່ໄໝ? ໂດຍ ແຕ່ພູດເປັນເນີ້ຍ ພູດແບບມີຂໍ້ມູນທີ່ແໜ້ນ ເຮົາມີ database ທີ່ຢູ່ໃນຫົວເຮົາ ຫຼືໃນສິ່ງທີ່ເຮົາ ຫຼືປະສົບການທີ່ເຮົາມີ ເຮົາຄ່ອຍໆຫຍິບມາໃຊ້ທີລະສ່ວນລະສ່ວນ. ໂດຍ ແລ້ວເວລາຄຸຍກັບໃຄເນີ້ຍ ເຮົາສະແດງຄວາມເຫັນບົນຄວາມໝັ້ນໃຈວ່າຂໍ້ມູນທີ່ເຮົາມີລະດັບໜຶ່ງເນີ້ຍ ສາມາດໃຫ້ຄວາມເຫັນເຂົາໄດ້. ອັນເນີ້ຍເຂົາຮຽກວ່າພູດເປັນ. ແຕ່ໄມ່ໃຊ່ ຜົມຄິດວ່າ ฉันคิดว่า ฉันเชื่อว่า อย่างนี้ มันเป็นความคิดส่วนตัวละ มันไม่ใช่จากข้อมูลที่ผมเก็บมา หรือจากประสบการณ์ที่ผมเคยทำนะ มันเป็นอย่างนี้ ต่างกันนะ เพราะฉะนั้น leadership ไม่จำเป็นต้องพูดเก่ง แต่ให้พูดเป็น แต่เหนือสิ่งอื่นของคำว่าพูดเป็นคือต้องทำเป็น ทำได้ แล้วทำให้คนรอบข้างเนี่ยได้เห็นว่า เฮ้ย ฉันทำจริงนะ อย่างเช่น ถ้าศักดิ์มาทำงานตรงเวลานะครับ ความเป็น leader มาทำงานຕຣົງເວລາ ລູກນ້ອງ ຫຼື ເພື່ອນຮ່ວມງານກໍຈະເຫັນວ່າ ສັກເປັນຄົນມາທຳງານຕຣົງເວລານະ ໂດຍ ຖ້າฉัນທຳງານກັບສັກເນີ້ຍ ຖ້າມາໄມ່ຕຣົງເວລາ ມັນກໍຈະຮູ້ສຶກແປກໆ. ອໍ ອັນນີ້ກໍຄືເຮົາເປັນຕົວຢ່າງ ນີ້ເປັນຜູ້ນຳໃນທາງທີ່ດີແຫຼະ ໃຫ້ລູກນ້ອງໄດ້ເຫັນວ່າເຮົາເປັນຕົວຢ່າງ ເປັນຜູ້ນຳທີ່ເປັນແບບຢ່າງ role model. ໃຊ່ ຫຼື ຖ້າຫົວໜ້າງານບາງຄົນນະຄັບ ມີຄວາມເປັນ leadership ເຂົາກໍຈະຍອມຮັບຄວາມຜິດພາດ ບາງທີທຳງານ ແນ່ນອນຄົນທຳງານຍ່ອມມີຄວາມຜິດພາດ ໂດຍ ເຮົາກ້າທີ່ຈະຍອມຮັບໄໝ? ເຖິງແມ້ເຮົາໄມ່ໃຊ່ຫົວໜ້າງານກໍຕາມນະຄັບ ແຕ່ເຮົາໄດ້ຮັບມອບໝາຍງານນັ້ນໄປແລ້ວ ເຮົາກ້າຍົກມືບອກຫົວໜ້າເຮົາໄໝວ່າ ຜົມຍອມຮັບຄັບວ່າຜົມຜິດຈິງໆ. ພຶດຕິກຳແບບນີ້ເປັນຕົວຢ່າງທີ່ດີ ທຳໃຫ້ທີມເນີ້ຍກ້າທີ່ຈະຍອມຮັບຄວາມຜິດພາດແລ້ວພັດທະນາ. ໂດຍ ເພາະຖ້າເຮົາໄປເຊື່ອໝັ້ນວ່າ ໂອ້ ໃນໂລກນີ້ ฉัນຕ້ອງຖືກສະເໝີ ຜິດໄມ່ໄດ້ເລີຍ ອັນເນີ້ຍທີມກໍຈະຮູ້ສຶກເກຣງເຖິງຂັ້ນທີ່ໄມ່ທຳດີກວ່າ ໄມ່ທຳເທົ່າກັບໄມ່ຜິດ. ໂດຍ ເຫັນໄໝຮະ? ໂດຍ leadership ມີຜົນນະຄັບ. ໂອເຄ ແລ້ວຕົວທີສອງ ພີ່ພົນ? ຕົວທີສອງເປັນເລື່ອງຂອງການສ້າງ ແຮງຈູງໃຈ ແຮງຈູງໃຈ ໂດຍ ໃຫ້ກັບພະນັກງານໃນທີມນະຄັບ. ແຮງຈູງໃຈເນີ້ຍ ຄຳວ່າຈູງກັບຄຳວ່າໃຈຢູ່ດ້ວຍກັນ. ຈູງກໍໝາຍເຖິງ ໂດຍ ດຶງໃຈເນີ້ຍໃຫ້ມາຢູ່ໃຫ້ໄດ້. ຄຳວ່າດຶງໃຈໝາຍຄວາມວ່າ ວັນນີ້ຖ້າສົມມຸດເຮົາເປັນຫົວໜ້າງານ ວັນນີ້ເຮົາຮູ້ຫຼືຍັງວ່າແຮງຈູງໃຈຂອງຄົນໃນທີມເຮົາເນີ້ຍຄືອະໄລ? ເຂົາທຳງານເພື່ອເຂົາຢາກໄດ້ເງິນ. ສອງ ບາງຄົນໄມ່ໄດ້ຢາກໄດ້ເງິນນະ ຢາກມີໜ້າມີຕາໃນສັງຄົມ ຢາກໄດ້ຕຳແໜ່ງງານ. ບາງຄົນຢາກໄດ້ທັງສອງຢ່າງ. ບາງຄົນຢາກມາຫາເພື່ອນເສີຍໆນະຄັບ ມາແບບຊິວໆ ເລ່ນໆ ເສີຍໆ ຢາກມາຫາ connection ເສີຍໆ ກໍມີນະຄັບ. ເພາະສະນັ້ນເຮົາຫົວໜ້າງານ ຫຼື ຄົນທີ່ຈະມີຄວາມເປັນ leader ຈິງໆເນີ້ຍ ກໍສາມາດຕ້ອງເຂົ້າໃຈຈິດໃຈຄວາມຕ້ອງການຂອງຄົນຮອບຂ້າງໃຫ້ໄດ້ວ່າ ວັນນີ້ເຂົາຕ້ອງການອະໄລກັບຊີວິດຂອງເຂົາ. ຖ້າເຮົາເຂົ້າໃຈແລ້ວຄຸຍໃນສິ່ງທີ່ຄຸຍກັບເຂົາຮູ້ເລື່ອງ ບາງຄັ້ງອາດຈະຕ້ອງຄຸຍໃນສິ່ງທີ່ເຂົາຢາກຟັງດ້ວຍຊ້ຳເນີ້ຍ ມັນຈະຊ່ວຍຈູງໃຈເຂົາໄດ້ວ່າ ຄົນຄົນນີ້ເຂົ້າໃຈ. ຖ້າທຳງານແລ້ວເກີດຄວາມຜິດພາດ ເຮົາສາມາດອະທິບາຍເຫດຜົນ ໂດຍ ໃຫ້ເຂົາໄດ້ວ່າ ເອີຍ ທີ່ຈະຕ້ອງທຳແບບເນີ້ຍ ທີ່ໃຫ້ທຳແບບເນີ້ຍ ເພາະ ໜຶ່ງ ສອງ ສາມ ສີ່ ຫ້າ ຖ້າໄມ່ທຳແບບນີ້ຈະເກີດອະໄລ ໜຶ່ງ ສອງ ສາມ ສີ່ ຫ້າ ຈຸດເດັ່ນ ຈຸດດ້ອຍ ຂໍ້ດີ ຂໍ້ເສຍ. ຖ້າເຮົາທຳໄດ້ແບບນີ້ ເຂົາຈະເລີ່ມເຊື່ອໝັ້ນເຮົາມາກຂຶ້ນ. ໂດຍ ເຮົາສາມາດທີ່ຈະຈູງໃຈໃຫ້ເຂົາໄດ້. ຄືໄມ່ໃຊ່ສະໄຕ ຫົວໜ້າງານບາງຄົນຈະເປັນສະໄຕສັ່ງ ฉัນມີອຳນາດ ຜົມມີອຳນາດນະຄັບ ໂດຍ ຄຸນຕ້ອງເຊື່ອຜົມ ຜົມຮັບຜິດຊອບເອງ ຄຸນຕ້ອງເຊື່ອຜົມ ໄອ້ຢ່າງເงี้ຍ ຫົວໜ້າງານກໍທຳແຫຼະ ເພາະຖືກບັງຄັບ ໂດຍ ແຕ່ມັນໄມ່ໄດ້ຈູງໃຈ ເປັນການສັ່ງ ເປັນການບັງຄັບຫຼາຍກວ່າ. ໃຊ່ ຫົວໜ້າທີ່ດີຄື leadership ຫົວໃຈຂອງເຂົາກໍຄືໃຫ້ທຳງານດ້ວຍຄວາມເຕັມໃຈ ໂດຍ ໂດຍທີ່ແທບຈະໄມ່ຕ້ອງໄປບັງຄັບເລີຍ ກໍຄືແຄ່ຕີກຣອບວ່າ ໂອເຄ timeline ເປັນແບບນີ້ action plan ເປັນແບບນີ້ ທຳແບບນີ້ນະ ໜຶ່ງ ສອງ ສາມ ສີ່ ຖ້າທຳໄມ່ເສັດຈະເກີດຜົນ ໜຶ່ງ ສອງ ສາມ ສີ່ ຢ່າງເงี้ຍຄັບ. ຢ່າງເນີ້ຍເຂົາຈະຮູ້ ແລ້ວຖ້າເກີດທຳໄດ້ ເຂົາທຳໄດ້ ໂດຍ ອັນນີ້ສຳຄັນຂອງການ motivate ເລີຍນະ ຕ້ອງຊື່ນຊົມ ຊົມເຂົາວ່າ ໂອເຄ ຢ້ຽມມາກ ເກັ່ງມາກ ໂດຍ ຕົບບ່າເບົາໆ ເກັ່ງມາກ ເກັ່ງມາກ. ເປັນການ ຖ້າເຂົາທຳພາດ ໄມ່ໃຊ່ໄປຊ້ຳເຕີມເຂົາ ໂດຍ ກໍຕ້ອງໃຫ້ເຂົາໄດ້ຄິດເອງ. ຢ່າງຖ້າເປັນພີ່ພົນກໍຈະຖາມວ່າ ສັກ ທຳໄມອັນນີ້ເຖິງຜິດ? ໄຫນອະທິບາຍຊິ. ສັກກໍຈະອະທິບາຍ ໂດຍ ໜຶ່ງ ສອງ ສາມ ສີ່ ຫ້າ ຖ້າຕົງໄຫນທີ່ພີ່ມອງວ່າມັນໄມ່ໃຊ່ເນີ້ຍ ໂດຍ ກໍຈະອະທິບາຍວ່າ ໂອເຄ ຕົງນີ້ແຫຼະທີ່ເປັນປະເດັນບັນຫາ ລອງໄປປັບຕົງນີ້ດູນະ ສົມມຸດ ໂດຍ ແລ້ວກໍພີ່ພົນກໍຈະມາບອກວ່າ ຜິດແລ້ວກໍຄືບໍ່ໃຫ້ຜິດຊ້ຳເລື່ອງເກົ່າ. ພາສາພີ່ກໍຄືຢ່າຕາຍທ່າເດີມ ຢ່າຕາຍທ່າເດີມ. ຖ້າເຮົາ ໂດຍ ເຮົາຜິດ ຜິດໄດ້ຄັບ ພີ່ພົນຈະແນະນຳແບບນ້ອງໆແບບນີ້ຕະຫຼອດ. ໃຊ່ ໃຊ່ ປະມານນັ້ນນະ. ເອົາລະ ມາສູ່ຕົວສຸດທ້າຍນະຄັບ. ຕົວສຸດທ້າຍກໍຄືທຳຍັງໄງລະໃຫ້ພະນັກງານເຫັນດ້ວຍ ຍອມຮັບ ແລະກໍເອົາໄປປັບ ໂດຍ ປະຕິບັດຈິງ ນະຄັບ. ອັນນີ້ເປັນຂໍ້ສາມ ເປັນຫົວໃຈທີສາມ ໂດຍ ຂອງການສ້າງ leadership ນະຄັບ. ຄືຈິງໆແລ້ວທີ່ພູດໄປແລ້ວນັ້ນແຫຼະ ກໍຄືການຈະທຳໃຫ້ເຂົາຍອມຮັບ ເຫັນດ້ວຍ ຍອມຮັບ ແລ້ວກໍໄປປະຕິບັດຕາມເນີ້ຍ ມັນຕ້ອງເກີດຈາກ inner inner ຄືເຂົາຕ້ອງເຊື່ອວ່າ leader ຕ້ອງສະແດງໃຫ້ເຂົາເຊື່ອວ່າ ເຮີ້ຍ ເຮົາໄມ່ໄດ້ສັ່ງການນະ ໂດຍ ແຕ່ເຮົາກຳລັງທຳໃຫ້ຄຸນເຫັນ ເຮົາກຳລັງຈູງໃຈຄຸນຢູ່ ແລ້ວກໍທຳໃຫ້ດູດ້ວຍວ່າມັນທຳໄດ້ ໄປດ້ວຍກັນເຖາະ ຢ່າຖິ້ມເຮົາເລີຍ ຮ່ວມມືໄປດ້ວຍກັນ ເຊື່ອໝັ້ນໄປດ້ວຍກັນ ເຊື່ອໝັ້ນໃນສິ່ງທີ່ເຮົາມີຂໍ້ມູນ ເຊື່ອໝັ້ນໃນປະສົບການ ເຊື່ອໝັ້ນອະໄລກໍຕາມທີ່ເຮົາໝັ້ນໃຈວ່າຖ້າເຮົາຮ່ວມມືກັນ ມັນຈະໄປດ້ວຍກັນໄດ້. ໂດຍ ຢ່າງເນີ້ຍມັນຈະເກີດການຍອມຮັບນະຄັບ ຖ້າໃຄເປັນຫົວໜ້າງານ ຖ້າເກີດມີຄວາມຜິດພາດ ເຮົາສາມາດທີ່ຈະຍອມຮັບຜິດແທນລູກນ້ອງ ແທນຫົວໜ້າງານ ແລ້ວໄປປັບປຸງແທນທີມ ກໍຈະເກີດການຍອມຮັບມາກຂຶ້ນອີກນະຄັບ ວ່າ ເອີຍ ຫົວໜ້າໄມ່ໄດ້ທອດຖິ້ມເຮົານະ ຫົວໜ້ານອກຈາກໄມ່ໄດ້ hardcore ກັບເຮົາ ໄມ່ໄດ້ດຸເຮົາຂະໜາດນັ້ນເນີ້ຍ ແຕ່ເຂົາໃຊ້ວິທີການສອນ ການ teach ແຕ່ແນ່ນອນ ຖ້າເກີດເຮົາຍັງຜິດເລື່ອງເດີມໆ ອັນນີ້ກໍຕ້ອງມີການຕໍ່ວ່າ ຕຳໜິກັນ ໂດຍ ເພື່ອຈະໄດ້ປັບປຸງນະຄັບ ບາງຄົນກໍອາດຈະລືມເລື່ອງພວກນີ້. ໂດຍ ນີ້ແຫຼະຄືຫົວໃຈຫຼັກໆຂອງການທີ່ຈະມີ leadership ໄດ້ ສາມເລື່ອງນີ້ເປັນເລື່ອງສຳຄັນມາກໆ ກ່ອນທີ່ຈະໄປສູ່ການເປັນ leadership ໃນ segment ອື່ນໆນະຄັບ. ໂດຍ ສາມຕົວນີ້ຕ້ອງມີຢູ່ໃນໃຈກ່ອນ ເພາະສະນັ້ນ ໃຄທີ່ຢາກຈະບອກວ່າວັນນີ້ຜົມມີ leadership ຫຼືຍັງ ຖາມຕົວເອງວ່າມີສາມຂໍ້ນີ້ຫຼືຍັງ ຖ້າຍັງ ທຳໃຫ້ມີ ແລ້ວເຮົາກໍຈະມີຄວາມເປັນ leader ຢູ່ໃນຕົວ. ໂດຍ ຫຼັງຈາກນັ້ນທຳອະໄລກໍຈະດູ smart ມາກຂຶ້ນນະຄັບ. ປະມານນີ້ຄັບວັນນີ້. ໂດຍ ເຈົ້າ ກໍຕ້ອງຂອບໃຈທາງພີ່ພົນຫຼາຍໆເນາະ ທີ່ວ່າມາແບ່ງປັນເຕັກນິກຂອງການເປັນ leadership ຫຼືວ່າພາວະຜູ້ນຳໃນມື້ນີ້ເນາະ ແລ້ວກໍ ຄັບ ດຽວ EP ໜ້າພີ່ພົນຈະມີເລື່ອງໃດມາແຊ ຫຼືວ່າແບ່ງປັນ ກໍພວກເຮົາກໍຕິດຕາມກັນຕໍ່ໄປວ່າຊິເປັນເລື່ອງໃດເນາະ. ສຳລັບມື້ນີ້ຕ້ອງຂອບໃຈພີ່ພົນອີກເທື່ອໜຶ່ງ ຂອບໃຈພີ່ພົນຫຼາຍໆ. ຄັບ ໂດຍ ຄັບ ສະຫວັດດີຄັບ. ສະບາຍດີທຸກທ່ານອີກເທື່ອໜຶ່ງເນາະ, ພວກເຮົາມາສູ່ຊ່ວງທີສອງ ເປັນຊ່ວງການອັບເດດຂ່າວສານການເຄື່ອນໄຫວພາຍໃນ AIF ຂອງພວກເຮົາ. ມື້ນີ້ຂ້າພະເຈົ້າກະຢູ່ກັບເຈມ. ສະບາຍດີເຈມ. ໂດຍ ສະບາຍດີ ສະບາຍດີ ສະບາຍດີ. ມື້ນີ້ເຈມມີເລື່ອງໃດມາອັບເດດໃຫ້ພວກເຮົາຮັບຊາບ? ໂດຍ ມື້ນີ້ເຈມມີຫ້າເລື່ອງດ້ວຍກັນທີ່ຈະມາອັບເດດການເຄື່ອນໄຫວເນາະ. ເຮົາມາເລີ່ມຈາກເລື່ອງທີໜຶ່ງ ແລ້ວກໍຄືການຈັດຝຶກອົບຮົມ AIF Smart Leader Program Session 5 ແລະ Session 6. ເມື່ອວັນທີ 10 ຕຸລາທີ່ຜ່ານມານີ້ ບໍລິສັດໄດ້ຈັດການຝຶກອົບຮົມ ເຈົ້າ AIF Smart Leader Program Session 5 ແລະ Session 6. Session 5 ນີ້ເປັນຫຼັກສູດຂອງ Critical Strategic ແລະ Creative Thinking ໂດຍທ່ານ CEO ຂອງ AIF Group ເປັນ mentor. ເຈົ້າ ຫຼັກສູດນີ້ເປັນຫຼັກສູດທີ່ວ່າທ່ານ CEO ໄດ້ມີຄວາມຕັ້ງໃຈໃນການຄັດສັນເນື້ອຫາຄວາມຮູ້ ເຈົ້າ ແລະ ປະສົບການຈິງມາແບ່ງປັນ ແລະ ຖ່າຍທອດໃຫ້ແກ່ອ້າຍເອື້ອຍນ້ອງພະນັກງານ Team Management ໃຫ້ເຂົ້າໃຈງ່າຍ ແລະ ສາມາດ ເຈົ້າ ນຳໄປປະຕິບັດໄດ້ຈິງ. ແມ່ນ ເນື້ອຫາດີມື້ນັ້ນ. ໂດຍ ມື້ນັ້ນອ້າຍກໍຢູ່ນຳ. ອໍ ໂດຍ ໂດຍ ເນື້ອຫາດີ ເຈົ້າ. ຕໍ່ໄປ Session 6 ກໍຄືຫົວຂໍ້ຫຼັກສູດແມ່ນ Project Management Mentor ໂດຍແມ່ນທ່ານ ດຣ. ພວງ ປາລິສັກ ປະວົງວຽງຄຳ ຮອງປະທານອາວຸໂສຂອງ AIF Group. ເຈົ້າ ໂດຍຫົວຂໍ້ນີ້ ອ້າຍສັກ ຫົວຂໍ້ນີ້ກໍຄືເປັນ Project Management ເນາະ ກະເປັນທາງ ດຣ. ພວງ ຢ່າງທີ່ເຈມເວົ້າໄປເນາະ ກະທ່ານກໍໄດ້ມາແບ່ງປັນກ່ຽວກັບການເຮັດໂປຣເຈັກຕ່າງໆ ໃຫ້ກັບທາງອ້າຍເອື້ອຍນ້ອງພະນັກງານ AIF ທີ່ວ່າເປັນ Team Management ຂອງພວກເຮົາ. ເຈົ້າ ນີ້ກໍຄືເລື່ອງອັບເດດເລື່ອງທີໜຶ່ງ. ຕໍ່ໄປເລື່ອງທີສອງເນາະ ເຈົ້າ ກໍຄືກິດຈະກຳອອກກຳລັງກາຍເນາະ ເພື່ອສຸຂະພາບທີ່ດີຂອງພະນັກງານປະຈຳເດືອນຕຸລາ. ເມື່ອວັນທີ 10 ຕຸລາຜ່ານມານີ້ເນາະ ບໍລິສັດໄດ້ຈັດກິດຈະກຳຕີດອກປີກໄກ່ຢູ່ເດີ່ນສະກາຍລາຍ ຢູ່ວຽງຈະເລີນ ເຈົ້າ ເນາະ ເພື່ອສ້າງຄວາມສາມັກຄີ ແລະ ກະຊັບຄວາມສຳພັນອັນດີລະຫວ່າງພະນັກງານແຕ່ລະພະແນກເນາະ ແລະ BU ເຊິ່ງກິດຈະກຳເຕັມໄປດ້ວຍຄວາມມ່ວນຊື່ນ, ບັນຍາກາດມິດຕະພາບ, ນ້ຳໃຈນັກກິລາ ແລະ ເປັນການສົ່ງເສີມສຸຂະພາບທີ່ແຂງແຮງໃຫ້ກັບພະນັກງານ. ຖ້າຜູ້ໃດພາດໃນເດືອນນີ້ເນາະ ເດືອນໜ້າ ຂໍຮຽນເຊີນອ້າຍເອື້ອຍເນາະ. ແມ່ນ ແລະ ມື້ນີ້ເຮົາມີກິດຈະກຳ ອໍ ກິດຈະກຳ ການຈັດບານເຕະ ໂອ້ ບານເຕະຊາຍເນາະ ສະຖານທີ່ແມ່ນຢູ່ເດີ່ນກິລາ Golden Tree ຢູ່ບ້ານໂພນສີນວນ ໄຊເສດຖາ ນະຄອນຫຼວງ ເຈົ້າ ເຮົານີ້ເອງ. ເຊິ່ງເວລາກໍຄື 7 ໂມງເຖິງ 9 ໂມງແລງ. ຂໍເຊີນຊວນເນາະ ອ້າຍນ້ອງທຸກຄົນເນາະ ພະນັກງານຫຼິ້ນກິດຈະກຳ ແລະ ຮ່ວມເຊຍໃຫ້ກຳລັງໃຈນັກກິລາຂອງພວກເຮົານຳເດີ. ນີ້ກໍຄືຈົບໄປແລ້ວເລື່ອງອັບເດດເລື່ອງທີສອງເນາະ. ເຈົ້າ ຕໍ່ໄປເລື່ອງທີສາມ. ເຈົ້າ ສຳລັບເລື່ອງທີສາມເນາະ ກໍຈະເປັນເລື່ອງທີ່ເຮົາຈະໄປສຳພາດຄວາມຮູ້ສຶກຂອງພະນັກງານຢູ່ຊັ້ນ 6 ຂອງພວກເຮົາ ທີ່ວ່າເຮົາມີການຣີໂນເວດ ປັບປຸງສະຖານທີ່ເຮັດວຽກຂອງພະນັກງານ ແລ້ວກະພະນັກງານກໍໄດ້ຍ້າຍຂຶ້ນມາປະຈຳຢູ່ຊັ້ນ 6 ເຊິ່ງດຽວພວກເຮົາຈະເຂົ້າໄປສຳພາດພະນັກງານກັນ ແລ້ວກໍດຽວພວກເຮົາຄ່ອຍກັບມາອີກເທື່ອໜຶ່ງ. ຕອນນີ້ເຮົາຢູ່ຊັ້ນ 6 ເນາະ ດຽວເຮົາຈະມາສຳພາດ ພະນັກງານທີ່ວ່າ ເອີ້ນວ່າຍ້າຍຂຶ້ນມາຢູ່ຊັ້ນ 6 ຂອງເຮົາເນາະ, ເຊິ່ງຊັ້ນ 6 ຂອງເຮົາມີການຣີໂນເວດໃໝ່ ຫຼືວ່າປັບປຸງ, ແລ້ວກໍທາງພະນັກງານຍ້າຍເຂົ້າມາມີທັງໝົດຢູ່ສາມພະແນກເນາະ, ພະແນກ IT ພະແນກ BD ພະແນກ PI ແລ້ວກໍເຮົາຈະໄປສຳພາດວ່າແຕ່ລະພະແນກເຂົາເຈົ້າມີຄວາມຮູ້ສຶກຈັ່ງໃດ. ດຽວເຮົາໄປສຳພາດນຳກັນ ໄປ. ສະບາຍດີເນາະ, ຕອນນີ້ເຮົາຢູ່ຊັ້ນ 6 ເຮົາລົງມາສຳພາດກັບທີມງານໃໝ່ທີ່ຢູ່ຊັ້ນ 6 ທີ່ວ່າເຮົາມີການເອີ້ນວ່າຣີໂນເວດເນາະ, ມີການປັບປຸງພື້ນທີ່ໃໝ່ ແລ້ວກໍມາສຳພາດວ່າທາງທີມງານທີ່ຢູ່ມີຄວາມຮູ້ສຶກຈັ່ງໃດ ປະທັບໃຈຈັ່ງໃດຕໍ່ພື້ນທີ່ທີ່ວ່າເຮົາມີການຣີໂນເວດໃນຄັ້ງນີ້. ແນະນຳຕົວເອງ ຊື່ຫຍັງ ແລ້ວກໍຢູ່ພະແນກໃດ? ໂດຍ ສະບາຍດີ ນ້ອງຊື່ນາງວັນ ປະເສີດປະດິດ. ເຈົ້າ. ໂດຍ ຢູ່ພະແນກ PI ໃນຕຳແໜ່ງ coordinator ແບບໂປຣເຈັກ. ເຈົ້າ. ໂດຍ ນ້ອງກໍມີຄວາມຮູ້ສຶກດີໃຈທີ່ວ່າໄດ້ຍ້າຍຂຶ້ນມາຢູ່ຊັ້ນ 6 ເນາະ. ເຈົ້າ. ເພາະວ່າມັນເປັນຊັ້ນທີ່ວ່າຣີໂນເວດໃໝ່ ແລ້ວກໍ ເຈົ້າ ມີເຄື່ອງ IT ຫຍັງໃໝ່ໆ. ອໍ. ໂດຍ ໂດຍ ແລ້ວບັນຍາກາດມັນກໍດີ ກວ້າງ. ໂດຍ ເພື່ອນຮ່ວມງານກໍເຮັດວຽກ ອາກາດປອດໂປ່ງດີຂຶ້ນຫຼາຍກວ່າຕົວເກົ່າ. ແມ່ນ ປະສານງານກັນດີຂຶ້ນ ລົມກັນງ່າຍ. ໂດຍ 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 ຂອບໃຈ. ເຈົ້າ ໂອເຄ ຂອບໃຈຫຼາຍທີ່ໃຫ້ການສຳພາດໃນຄັ້ງນີ້. ໂດຍ ຂອບໃຈ. ແລະ ຕອນນີ້ເຮົາຢູ່ກັບທາງທີມຂອງ BD ແມ່ນບໍ່? ແມ່ນແລ້ວ. BD ກໍດຽວເຮົາຈະມາສຳພາດຄວາມຮູ້ສຶກທີ່ວ່າໄດ້ຍ້າຍຂຶ້ນມາຢູ່ຊັ້ນ 6 ໂດຍ ວ່າບັນຍາກາດສະພາບແວດລ້ອມເປັນຈັ່ງໃດເນາະ. ໂດຍ ຢາກໃຫ້ແຊແດ່. ໂດຍ ສະບາຍດີ ຊື່ນາງປະກາຍເພັດ ກັນລະຍາ ຕຳແໜ່ງ BD Coordinator. ໃນການຍ້າຍຊັ້ນຂຶ້ນມານີ້ ຮູ້ສຶກດີຫຼາຍ, ຫ້ອງການນີ້ກວ້າງ ອາກາດດີ ແລ້ວກະຮູ້ສຶກຜ່ອນຄາຍ. ໂດຍ ທຸກຄົນຢູ່ນຳກັນແບບເປັນມິດ ແລ້ວກະມີການເຮັດວຽກຮ່ວມກັນໄດ້ດີຂຶ້ນ ເພາະວ່າໃກ້ຊິດກັນຫຼາຍພະແນກ. ໂດຍ ການປະສານງານ ແມ່ນ ງ່າຍຂຶ້ນບໍ່? ງ່າຍຂຶ້ນຫຼາຍ ສະດວກສະບາຍ. ໂດຍ ໂອເຄ ເລື່ອງອຸປະກອນການເຮັດວຽກຕ່າງໆ ມີບັນຫາຫຍັງບໍ່? ບໍ່ມີ ຖືວ່າຄົບ. ໂດຍ ສາມາດຣັນວຽກໄດ້ເລີຍ. ໂດຍ ໂອເຄ ຂອບໃຈນ້ອງຍຸງຫຼາຍໆ. ໂດຍ ຂອບໃຈເດີ. ຂອບໃຈ. ໂດຍ ຕອນນີ້ເຮົາຢູ່ກັບທີມ IT ເນາະ ຈະເປັນທີມງານທີ່ວ່າເປັນຕົວແທນຂອງທາງພະແນກ IT ຂອງເຮົາເນາະ ຈະມາໃຫ້ສຳພາດຄວາມຮູ້ສຶກວ່າການທີ່ຍ້າຍມາຢູ່ຊັ້ນ 6 ຂອງເຮົາມີຄວາມຮູ້ສຶກຈັ່ງໃດເນາະ. ດຽວໃຫ້ແນະນຳຕົວເອງອີກເທື່ອໜຶ່ງວ່າຊື່ຫຍັງ. ໂດຍ ຊື່ພູມິນ ຂໍເທບວົງສາ. ເຈົ້າ. ພະແນກ IT ເນາະ ຕຳແໜ່ງ IT Help Desk Support. ເຈົ້າ. ເຈົ້າ. ໂອເຄ ແລ້ວກໍມາຢູ່ຊັ້ນ 6 ເປັນຈັ່ງໃດ ສະພາບແວດລ້ອມ? ກະຄ່ອນຂ້າງຈະກວ້າງຂວາງ ອາກາດ ເຈົ້າ ເຢັນດີ ເຊິ່ງແບບແສງໄຟກະຄ່ອນຂ້າງຈະໃຫ້ມາຫຼາຍ. ເຢັນດີເຈົ້າ. ການປະສານງານຂອງທີມງານເປັນຈັ່ງໃດຢູ່ນີ້? ການປະສານງານຄ່ອນຂ້າງຈະສາມັກຄີກັນດີ. ສາມັກຄີກັນດີ. ໂດຍ ເຊິ່ງທຸກຄົນນີ້ແບບຄ່ອນຂ້າງຈະເປັນມິດ ລົມງ່າຍ ເວົ້າກັນງ່າຍ ແບບຢາກໄປລົມຫາກັນ ແບບຍ່າງໄປຫາກັນໄດ້ເລີຍເຈົ້າ. ເຈົ້າ ຂອບໃຈທາງໂຈອີ້ຫຼາຍໆເນາະ ໂດຍ ທີ່ສະຫຼະເວລາສຳພາດກັບພວກເຮົາໃນຄັ້ງນີ້. ເຈົ້າ. ແລ້ວກະເລື່ອງທີສີ່ ເຮົາກໍຈະສຳພາດ ໂດຍ ທີມງານທີ່ເຂົ້າໃໝ່ ກໍຄືພະນັກງານໃໝ່ທີ່ວ່າເຂົ້າພາຍໃນເດືອນຕຸລານີ້ ແລ້ວກໍເຮົາສຳພາດວ່າຄວາມຮູ້ສຶກຂອງພະນັກງານທີ່ເຂົ້າມາໃໝ່ ມີຄວາມຮູ້ສຶກປະທັບໃຈກັບວັດທະນະທຳອົງກອນຂອງ AF ຂອງເຮົາຈັ່ງໃດ. ດຽວເຮົາຈະລົງໄປສຳພາດກັນ. ໂດຍ ສາມ ສອງ ໜຶ່ງ. ເຈົ້າ ແລະ ຕອນນີ້ເຮົາຢູ່ກັບທາງພະແນກ Marketing ເນາະ ຢູ່ກັບນ້ອງປຸກປິກແລ້ວ. ສະບາຍດີນ້ອງປຸກປິກ. ສະບາຍດີ ສະບາຍດີ. ກະມື້ນີ້ດຽວເຮົາມາສຳພາດນ້ອງເນາະ ວ່າໜຶ່ງອາທິດທີ່ຜ່ານມານ້ອງເຮັດວຽກກັບທາງພະແນກ Marketing ຂອງເຮົາເນາະ ຮູ້ສຶກປະທັບໃຈເລື່ອງໃດ? ດຽວຢາກໃຫ້ນ້ອງແນະນຳຕົວເອງກ່ອນ ແລ້ວກະຄ່ອຍກ່າວຄຳປະທັບໃຈ. ໂດຍ ສະບາຍດີ ນ້ອງຊື່ພອນນະພາ ສໍພາມີໄຊ ຊື່ຫຼິ້ນຊື່ປຸກປິກເດີເຈົ້າ. ປັດຈຸບັນນີ້ເຮັດຕຳແໜ່ງ Senior Marketing Officer. ສິ່ງທີ່ນ້ອງປະທັບໃຈທີ່ສຸດກະຈະເປັນບັນຍາກາດໃນການເຮັດວຽກ. ຮູ້ສຶກວ່າຢູ່ບ່ອນນີ້ມີຄວາມເປັນມິດ ແລະກະເປັນມືອາຊີບດີເຈົ້າ. ແລະກະໝູ່ຮ່ວມງານທຸກຄົນຄອຍຊັບພອດໃນການຮຽນຮູ້ວຽກໃໝ່. ໂດຍ ຂອບໃຈ. ໂອເຄ ຂອບໃຈຫຼາຍເດີນ້ອງປຸກປິກ. ໂດຍ ຂອບໃຈ ຂອບໃຈຫຼາຍ. ສະບາຍດີ ສະບາຍດີ. ນ້ອງຊື່ຫຍັງ? ໂດຍ ນ້ອງຊື່ວັນຕຸລາ ສົມເພັດ ຕຳແໜ່ງ Research ແລະ Admin Officer ພະແນກ BD ເຈົ້າ. ເຈົ້າ ໄດ້ເຮັດວຽກກັບ AF ຂອງເຮົາມາໜຶ່ງອາທິດແລ້ວເນາະ ບໍ່ແນ່ໃຈວ່າມີຄວາມຮູ້ສຶກປະທັບໃຈເລື່ອງໃດທີ່ໄດ້ເຮັດວຽກໜຶ່ງອາທິດທີ່ຜ່ານມາ? ໂດຍ ໜຶ່ງອາທິດທີ່ຜ່ານມາ ນ້ອງປະທັບໃຈໃນບັນຍາກາດໃນການເຮັດວຽກທີ່ເປັນມິດ ແລະ ເປັນມືອາຊີບ ແລະ ເພື່ອນຮ່ວມງານກໍໄດ້ໃຫ້ຄວາມຊ່ວຍເຫຼືອ ແລະ ແນະນຳນ້ອງໃນວຽກໃໝ່ຫຼາຍດ້ານເລີຍເຈົ້າ. ໂດຍ ເພື່ອນຮ່ວມງານທີ່ດີ. ເລື່ອງວຽກໄດ້ຕິດຫຍັງບໍ່? ເລື່ອງວຽກບໍ່ຕິດຂັດອີ່ຫຍັງເຈົ້າ, ຫົວໜ້າກໍໃຈດີ, ວຽກກະໂອເຄເລີຍ. ວຽກກະໂອເຄ. ເລື່ອງສິ່ງອຳນວຍຄວາມສະດວກໃນການເຮັດວຽກຕ່າງໆ ມີຫຍັງບໍ່? ຖືວ່າຄົບທຸກຢ່າງ, ບໍ່ໄດ້ຂັດຕິດອີ່ຫຍັງເລີຍ. ເຈົ້າ ໂອເຄ. ແລ້ວຢາກຝາກຄົນທີ່ຍັງວ່າງວຽກຢູ່ ຢາກມາຮ່ວມງານ AIF ຂອງເຮົາຕ້ອງເຮັດຈັ່ງໃດ? ໂດຍ ສາມາດເຂົ້າເບິ່ງທີ່ໜ້າເພຈ AIF Group ໄດ້ເລີຍ ເພາະວ່າເພິ່ນປະກາດຢູ່ຫັ້ນເລີຍວ່າມີຫຼາຍຕຳແໜ່ງທີ່ວ່າງ ຖ້າຜູ້ໃດສົນໃຈທີ່ຈະມາເປັນຄອບຄົວ AIF Group ນຳກັນ ກໍສາມາດສະໝັກເຂົ້າມາໄດ້ເລີຍເຈົ້າ. ເຈົ້າ ໂອເຄ ຂອບໃຈປ້ານ້ອຍຫຼາຍໆ ທີ່ສຳພາດໃຫ້ພວກເຮົາໃນມື້ນີ້ ຂອບໃຈ. ໂດຍ ຕອນນີ້ເຮົາຍັງຢູ່ຊັ້ນ 6 ກັບທາງພະແນກ IT ຂອງພວກເຮົາ ເຮົາຈະມາສຳພາດທີມງານທີ່ວ່າເຂົ້າໃໝ່ວັນທີ 1 ຕຸລາທີ່ຜ່ານມາ ວ່ານ້ອງມີຄວາມຮູ້ສຶກຈັ່ງໃດຕໍ່ AIF. ສະບາຍດີ. ເຈົ້າ ສະບາຍດີ. ແນະນຳຕົວເອງແດ່ ຊື່ຫຍັງເຈົ້າ? ເຈົ້າ ຂໍອະນຸຍາດສະບາຍດີເນາະ. ຂ້າພະເຈົ້າຊື່ອິດທິສອນ ດວງສົມແພງເນາະ ຫຼືວ່າຊື່ຫຼິ້ນຊື່ອິດເນາະ ກະເປັນ 2 ອາທິດແລກທີ່ໄດ້ເຂົ້າມາຮ່ວມເປັນຄອບຄົວຂອງ AIF Group ເນາະ ກະຮູ້ສຶກທັງຕື່ນເຕັ້ນ ແລະກະທ້າທາຍເນາະ. ວຽກທີ່ວ່າເຮັດເປັນຈັ່ງໃດທາງນີ້ ຍາກບໍ່? ສຳລັບເລື່ອງວຽກກະທຳມະດາເນາະ ກະທຽບໃສ່ຄວາມສາມາດ ແລະ ປະສົບການທີ່ເຮັດຜ່ານມາ ກະຖືວ່າຕົງຕາມສິ່ງທີ່ຂ້າພະເຈົ້າຕ້ອງການເນາະ. ກະການເຮັດວຽກຂອງທີມກະຮູ້ສຶກມີມ່ວນເນາະ ມີຄວາມຮູ້ສຶກເປັນກັນເອງຫຼາຍເນາະ ກະມີທັງຜູ້ທີ່ເກັ່ງ ແລະກະມີຄວາມສາມາດຫຼາກຫຼາຍເນາະ ສາມາດຮ່ວມງານ ແລະ ປຶກສາຫາລືກັນ ຄ່ອນຂ້າງແບບເປັນທີມທີ່ແອັກທີບຫຼາຍເນາະ. ເຈົ້າ ຂອບໃຈສຳລັບອິດທິສອນເນາະ ທີ່ວ່າໃຫ້ການສຳພາດໃນຄັ້ງນີ້ເນາະ ກະຂໍໃຫ້ເຮັດວຽກຢ່າງມີຄວາມສຸກ ແລະກະຢູ່ກັບ AIF ໄປດົນໆ. ເຈົ້າ ເຈົ້າ ຂອບໃຈ ຂອບໃຈ ບາຍບາຍ. ບາຍບາຍ. ເຈົ້າ ແລ້ວກໍເລື່ອງສຸດທ້າຍເນາະ ເລື່ອງທີຫ້າ ໂດຍ ເຈ ມີຫຍັງມາອັບເດດເພີ່ມ? ເລື່ອງທີຫ້າທີ່ຈະອັບເດດເນາະ ກໍຄື AIF ຈະເຂົ້າຮ່ວມງານຍ່າງເຂົ້າສຳພາດວຽກ ເຈົ້າ WeFair ຫຼືພາສາອັງກິດເອີ້ນວ່າ Walk in Interview ຄັ້ງທີ 11. ງານນີ້ຈະຈັດຂຶ້ນໃນມໍ່ໆນີ້ ກໍຄືວັນທີ 18 ຕຸລານີ້. ໂອ້ ຖືກວັນເສົາເນາະ. ໂດຍ ແມ່ນລະ ສະຖານທີ່ແມ່ນຢູ່ຫໍວັດທະນະທຳແຫ່ງຊາດລາວ ເຊິ່ງທາງ AIF ເອງນີ້ຈະໄດ້ໄປຕັ້ງບູດ ເຈົ້າ ເນາະ ຮັບສະໝັກພະນັກງານໃນມື້ດັ່ງກ່າວ. ຂໍເຊີນຊວນເນາະ ທ່ານຜູ້ຊົມທີ່ວ່າໄດ້ເບິ່ງຄລິບຂອງເຮົາເນາະ ທີ່ຍັງວ່າງວຽກ ຫຼືມີພີ່ນ້ອງຫຍັງຕ່າງໆ ທີ່ຕ້ອງການປ່ຽນວຽກໃໝ່ ກໍມາສະໝັກກັບບູດ AIF ພວກເຮົາໄດ້ເດີ. ເຈົ້າ. ໂດຍ ແລ້ວພົບກັນໃນວັນທີ 18 ຕຸລານີ້. ເຈົ້າ ເຊິ່ງຂ້າພະເຈົ້າກໍຈະໄປຮ່ວມງານນຳເນາະ ໄປຢູ່ບູດນຳ ກະເຊີນຊວນທາງພະນັກງານຂອງພວກເຮົາທີ່ວ່າມີອ້າຍນ້ອງທີ່ວ່າວ່າງວຽກຢູ່ ໂດຍ ເນາະ ຫຼືວ່າຢ່າງທີ່ເຈມບອກໄປວ່າທ່ານຜູ້ຊົມທີ່ວ່າຮັບຊົມລາຍການຂອງພວກເຮົາ ຖ້າວ່າທ່ານໃດເນາະ ສົນໃຈຢາກມາຮ່ວມເປັນຄອບຄົວ AIF ຂອງພວກເຮົາ ກໍເຊີນຊວນເນາະ ເຂົ້າໄປສຳພາດກັບພວກເຮົາ ແລ້ວກະພວກເຮົາກະຊິຕ້ອນຮັບທ່ານ ໂດຍ ໃນການມາສຳພາດໃນມື້ນັ້ນເນາະ. ດຽວພວກເຮົາມາເຈີກັນໃນວັນທີ 18. ໂດຍ ຈົບໄປແລ້ວຫ້າເລື່ອງອັບເດດ ເຈົ້າ ຜ່ານມານີ້. ເຈົ້າ ແລະ ທັງໝົດນີ້ກໍຄືເລື່ອງລາວທີ່ເອົາມາອັບເດດໃຫ້ກັບທາງພວກເຮົາທຸກຄົນໄດ້ຮັບຊາບໃນມື້ນີ້ ແລ້ວກະ EP ໜ້າຈະເປັນເລື່ອງໃດນັ້ນ ກໍຝາກທຸກຄົນຕິດຕາມ ແລ້ວກະຢ່າລືມກົດໄລ ກົດແຊ ແລ້ວກະກົດ Subscribe ເນາະ ໂດຍ ເພື່ອເປັນກຳລັງໃຈໃຫ້ກັບພວກເຮົາອີກເທື່ອໜຶ່ງ. ສຳລັບມື້ນີ້ພວກເຮົາຂໍລາໄປກ່ອນ. ສະບາຍດີ. ສະບາຍດີ. ສະບາຍດີ.